ཡ་ཇུ་ཏེ་ནེ་སངས་རྒྱས་བཅོམ་ལྡན་འདས་སི་ཏེ་ནེ་ཐར་པ་ཆེན་མོའི་མདོ་ནང་དུ་ད་སྤྱིར་བཏང་གལ་ཆེན་མོ་མང་པོ་ཞིག་གསུངས་སེ་འདུག་པ། ད་ཏེ་ནང་ནེ་དེ་རིང་ངེ་ཅག་ངེ་ཅིག་ཞུས་ན། འི་ཀ་ནེ་ཡ་ལེ་འི་ཀ་ནེ་རྟགས་དམར་པོ་ཞིག་བཏང་སེ་འདུག་ལེ། ཏེ་ནེ་དུ་ལ་ང་ད་ཟེར་ན་ཏེ་ནེ་བཅོམ་ལྡན་འདས་ཀྱིས་བྱང་ཆུབ་སེམས་དཔའ་སེམས་དཔའ་ཆེན་པོ་མཚན་ཉིད་དག་ལ་བཀའ་སྩལ་པ། རིགས་ཀྱི་བུ། འདས་པའི་སངས་རྒྱས་བཅོམ་ལྡན་འདས་རིན་ཆེན་གཙུག་ཕུད་ཅེས་བྱ་བ་དེ་ཡི་མཚན། སེམས་ཅན་སྡུག་བསྔལ་གྱིས་གཟིར་བ་ཅན་རྣམས་ཀྱིས་ལན་གཅིག་ཐོས་ན། འཆི་འཕོས་པའི་ཚེ་ལྷར་སྐྱེའོ་ཞེས་ཁྱོད་ཉིད་ཀྱིས་བཤད་པ་དང་། ད་འི་ཀ་འི་ནང་གོ་ད་མ་གལ་ཆེན་མོ་ཞིག་ཅི་རྒྱག་ཟེར་ན་ང་ད། བཅོམ་ལྡན་འདས་དེ་བཞིན་གཤེགས་པ་དགྲ་བཅོམ་པ་ཡང་དག་པར་རྫོགས་པའི་སངས་རྒྱས་རིན་ཆེན་གཙུག་ཕུད་ཅན་ལ་ཕྱག་འཚལ་ལོ། མཆོད་དོ་སྐྱབས་སུ་མཆིའོ་ཟེར་ཁན་ནི་ཏེ་བོ་སངས་རྒྱས་སི་མཚན་པོ་ཏེ་ནེ་ང་ད་སེམས་ཅན་ནི་རྣམ་ཅོག་ག་ཚོར་བཅུག་སྟེ་ཟེར་ན། ཏེ་ནེ་ཏེ་ཚར་གཅིག་ཙོགས་ཤིག་ཡང་ཏེ་ནེ་སེམས་ཅན་ཏེ་ཚོར་ན་ཏེ་ཤེས་ཅིག་ལྷ་སྐྱེས་ཟིན་ཟེར་ཏེ་ཁོ་རང་ད་ཅིག་སྨོན་ལམ་ཙོགས་ཤིག་ཡོད་ཅེས་འདུག་ལེ། ད་ཏེ་སོང་པ་ང་ད་སེམས་ཅན་སུ་ཐུག་ན་ང་ད་སེམས་ཅན་ད་ག་ཟུག་ཞིག་ཡིན་ན་ཡང་གསོན་པོ་ཡིན་འགྲོ་ཤི་གི་ཅོ་འགྲོ། ནམ་ཡིན་ནའང་ཏེ་ནེ་ང་ད་སེམས་ཅན་ནི་རྣམ་ཅོག་ག་འོ་ཏེ་བཅོམ་ལྡན་འདས་དེ་བཞིན་གཤེགས་པ་དགྲ་བཅོམ་པ་ཡང་དག་པར་རྫོགས་པའི་སངས་རྒྱས་རིན་ཆེན་ད་ཁ་ཅིག་གིས་རིན་ཆེན་གཙུག་ཏོར་ཅན་ལ་ཕྱག་འཚལ་ལོ་ཡང་ཟེར་འདུག། ཁ་ཅིག་གིས་ཏེ་ནེ་རིན་ཆེན་གཙུག་ཕུད་ཅན་ལ་ཕྱག་འཚལ་ལོ་ཡང་ཟེར་འདུག། ད་ཏེ་ཅི་ཟེར་ནའང་ཆོག་ཅི་འདུག་ཡ་ལེ། འོ་ཏེ་རིན་ཆེན་གཙུག་ཕུད་ཅན་ལ་ཕྱག་འཚལ་ལོ། མཆོད་དོ་སྐྱབས་སུ་མཆིའོ་ཟེར་ཁན་པོ་ཏེ་ནེ་ང་ད་རྣམ་ཅོག་ཚོར་ཅིག་ཏེ་ཐེངས་གཅིག་ཙོགས་ཤིག་ཟེར་ན་ཡང་ཏེ་ནེ་ཏེ་སེམས་ཅན་བོ་ཤེས་ཅིག་ཏེ་ནེ་ལྷ་སྐྱེས་ཟིན་ཟེར་ཏེ་གསུངས་འདུག་ལེ། ད་ཏེ་ན་གལ་ཆེན་མོ་ཅིག་ཏེ་འདུག་ཡ་ལེ། ངེ་ཅིག་ཐུགས་ལ་བོར་དགོས་ཤེས་ཅན་ཅིག། ཏེ་ནེ་ཏེའི་སྟིང་ནེ་ད་ཡང་ང་ལ་སངས་རྒྱས་ཐམས་ཅད་ཀྱི་མཚན་བཤད་པར་གསོལ་ཞིང་སེམས་ཅན་ཀུན་སྡུག་བསྔལ་དང་བྲལ་ཞིང་འཇིག་རྟེན་ལས་འདའ་བར་འདོད་པ་དེའི་ཕྱིར། ངས་ཀྱང་ཁྱོད་དང་སྐྱེ་བོ་ཀུན་ལ་དཀོན་མཆོག་གསུམ་གྱི་མཚན་རྫོགས་པར་བཤད་ཀྱིས་ཀྱང་། དོན་དམ་པར་ན་དཀོན་མཆོག་གཅིག་ལ་བཀྲི་བའི་དབང་གིས་གསུམ་དུ་བཤད་པ། གང་ལ་ལ་དེ་ཡི་མཚན་ཐོས་ནས་སེམས་ཐག་པ་ནས་དྲན་པར་བྱ་སྟེ་འཆི་ཁར་དགེ་བའི་བཤེས་གཉེན་འགའ་ཞིག་གིས་དཀོན་མཆོག་གསུམ་གྱི་མཚན་ལན་གསུམ་དུ། ན་མོ་བུདྡྷ་ཡ། ན་མོ་དྷརྨ་ཡ། ན་མོ་སངྒྷ་ཡ་ཞེས་དེ་སྐད་དུ་ཆེད་དུ་བརྗོད་དུ་བཅུག་ན་མི་འདི་འཆི་འཕོས་ནས་ངན་སོང་གསུམ་དུ་མི་འགྲོ་སྟེ། ད་དེས་ན་ཅི་གསུངས་འདུག་ཞུ་ན། ང་ད་དཀོན་མཆོག་གསུམ་མི་དེ་ནི་སངས་རྒྱས་བཅོམ་ལྡན་འདས་སི་ད་དཀོན་མཆོག་གསུམ་མི་དེ་ནི་མཚན་པོ། དེ་ནི་ང་དང་ད་ཤི་རན་གྱི་མ་ཚོགས་ཤེས་དེ་ནི་ཅིག་སྤྱིར་བཏང་ང་དང་ནང་ཁུལ་ད་མི་ཤི་རན་གྱི་ཚོགས་ཤིག་དེ་ཟུག་རིགས་ཡོད་ན། དེ་ནི་ང་དང་ད་བླ་མ་དགེ་བའི་བཤེས་གཉེན་རིགས་གདན་འདྲེན་ཞུས་ཏེ། ད་དེ་མེད་ནའང་གྲྭ་པ་རིགས་ཚོགས་རིགས་ད་ང་དང་དགེ་སློང་རིགས་ཚོགས་རིགས་གདན་འདྲེན་ཞུས་ཏེ་དེ་ནི་དེ་ད་ཤི་གི་མ། དེ་མི་སེ་དེ་ནི་རྣམ་ཅོག་ག་ཚོར་བཅུག་སྟེ་དེ་ནི་དཀོན་མཆོག་གསུམ་ལ་ཕྱག་འཚལ་ལོ། ད་ང་དང་ཟེར་ན་དཀོན་མཆོག་གསུམ་ལ་ཕྱག་འཚལ་ལོ་ཟེར་ན་འགྲིག་དེ་ན་དེ་མ་ནི་ཡིན་ན་ནང་བཞིན་ན་མོ་བུདྡྷ་ཡ། ན་མོ་དྷརྨ་ཡ། ན་མོ་སངྒྷ་ཡ་ཟེར་ཏེ་དེ་ལན་གསུམ་དེ་ནི་ཁོའི་རྣམ་ཅོག་ཚོར་བཅུག་ཁོ་རང་ཟེར་ཐུབ་མཁན་ཅིག་ཡིན་ན། དཔེར་བཏང་ཐུབ་མཁན་ཅིག་ཡིན་ན་དེ་ནི་ཁོ་རང་ཁ་ནས་ཡང་ཁོ་རང་ཁ་ནས་ཡང་ཟེར་བཅུག་ཅེས། ན་མོ་བུདྡྷ་ཡ། ན་མོ་དྷརྨ་ཡ། ན་མོ་སངྒྷ་ཡ་ཟེར་ཏེ་ལན་གསུམ་ཚུགས་པ། ད་དེ་ང་དང་དེ་ཟུག་ཞིག་ཐུབ་ན་དེ་ནི་ཁོ་ཤེས་ཅིག་ཨ་ལ་འཆི་འཕོས་ནས་ངན་སོང་གསུམ་དུ་མི་འགྲོ་གསུངས་འདུག་ཨ། ད་དེ་ཟུག་ཞིག་ང་དང་དེ་ནི་སངས་རྒྱས་སི་ཅི་ལོ་དཀོན་མཆོག་གསུམ་མི་མཚན་དེ་ཟུག་ལན་གསུམ་བརྗོད་དེ་ཁོ་ཤི་ན་དེ་ནི་དེ་ངན་སོང་གསུམ་མ་མི་སྐྱེ་གསུངས་འདུག་ཨ། ངན་སོང་གསུམ་དུ་མི་འགྲོ་སྟེ། ཕྱོགས་བཅུའི་འཇིག་རྟེན་གྱི་ཁམས་གང་ནས་གང་དུ་ཐར་པ་དེ་དང་དེར་སྐྱེ་བར་འགྱུར་རོ་གསུངས་ཏེ། ད་སོ་སོ་ག་རུ་སྐྱེ་ཅེས་སི་འདོད་པ་ཡོད་ནའང་སྐྱེ་གསུངས་འདུག་ཨ། དེ་དཀོན་མཆོག་གསུམ་མི་མཚན་བརྗོད་དེ་དེ་ནི་ཤི་ན། དེ་ནི་དེ་ན་ཙོགས་ལ་སངས་རྒྱས་ཐམས་ཅད་ལ་མཐར་གྱིས་རིམ་གྲོ་བྱེད་པར་འགྱུར་ཟེར་ཏེ་ང་དང་སངས་རྒྱས་སི་དངོས་སུ་དེ་ནི་ང་དང་རིམ་གྲོ་བྱེད་ཅེས་སི་གོ་སྐབས་སྐལ་བ་དང་ལྡན་པ་དེ་ཚོ་ཞིག་ཡང་འགྱུར་རིན་གསུངས་འདུག་ཨ་ལེ། དེ་ན་ཙོགས་ལ་བྱང་ཆུབ་སེམས་དཔའ་ཐམས་ཅད་མཐོང་བར་འགྱུར་ཟེར་ཏེ་ད་དག་ས་ང་དང་བྱང་ཆུབ་སེམས་དཔའ་མ་མཇལ་ལ་ནོག་པ། ད་དེ་ཟ་ནེ་དེ་ནི་བྱང་ས་ལ་གནས་པའི་བྱང་ཆུབ་སེམས་དཔའ་ད་སྤྱིར་བཏང་བྱང་ཆུབ་སེམས་དཔའ་ཟེར་ན་ས་ལ་གནས་པའི་བྱང་ཆུབ་སེམས་དཔའ་ དེ་བོ་ནང་མཇལ་ཐུབ་ཡིན་ཟེར་ཏེ། དེ་ནས་འཇམ་དཔལ་དང་ཀུན་ཏུ་བཟང་པོས་ཐེག་པ་ཆེན་པོའི་ཆོས་ཐར་པ་ཆེན་པོ་ཕྱོགས་སུ་རྒྱས་པ་བཤད་པའང་ཐོས་པར་འགྱུར་ཟེར་ཏེ། ད་དེ་ན་ཙོགས་ལ་དེ་ནས་ས་ལ་གནས་པའི་བྱང་ཆུབ་སེམས་དཔའ་ད་འཕགས་པ་འཇམ་དཔལ་དང་དེ་ན་ཙོགས་ལ་ཀུན་ཏུ་བཟང་པོ་ཁོང་ས་ལ་གནས་པའི་བྱང་ཆུབ་སེམས་དཔའ་ཡིན་ནོག་པ། དེ་ཀུན་མཇལ་བ་ཙམ་མ་ཡིན་པ་ཁོང་ནས་དེ་ནས་གསུང་ང་མཛད་མཁན་ནི་འོ་ཐེག་ཆེན་ནི་ཐེག་པ་ཆེན་པོའི་ཆོས་དེ་བོ་ནང་ང་ད་དེ་ནས་ཚོར་ཐུབ་ཡིན་གསུངས་འདུག་ཨ་ལ། ཐོས་ནས་ཀྱང་དེ་མ་ཐག་ཏུ་སྐྱེ་བ་མེད་པའི་ཆོས་ལ་བཟོད་པ་ཐོབ་པར་འགྱུར་རོ་ཟེར་ཏེ། དེ་ནས་ང་དང་ཐེག་པ་ཆེན་པོའི་ཆོས་ང་དང་ཚོར་བ་ཙམ་མ་ཡིན་པ་དེ་ནས་ང་དང་ཚོར་ཅིག་སོ་སོའི་རྒྱུད་ལ་དེ་ནས་སྐྱེ་བ་མེད་པའི་ཆོས་ལ་བཟོད་པ་ཐོབ་ཡིན་གསུངས་འདུག། ད་སྐྱེ་བ་མེད་པའི་ཆོས་ལ་བཟོད་པ་ཐོབ་ཟེར་ན་ང་དང་སྟོང་པ་ཉིད་དེ་དོན་ང་དང་རྟོགས་ཐུབ་ཡིན་གསུངས་ཏེ་འདུག་ཡ་ལེ། རིགས་ཀྱི་བུ་གང་ཟག་དེ་ཡང་བསྐལ་པ་གྲངས་མེད་པ་ནས་དགེ་བའི་རྩ་བ་ཤིན་ཏུ་བསགས་པ་གསུངས་འདུག། དེ་ཀྱང་ང་དང་དཀོན་མཆོག་གསུམ་མི་དེ་ནས་ང་དང་མཚན་ཐོས་ཅེས་པོ། དེ་ནས་བསྐལ་པ་གྲངས་མེད་པ་ནས་དེ་ནས་དགེ་བ་རྒྱ་ཆེན་མོ་ཞིག་བསགས་པའི་རྒྱུ་མཚན་ལ་བརྟེན་ཏེ་དེ་ནས་གདོད་གསུངས་འདུག། བསགས་པའི་གདོད་དཀོན་མཆོག་གསུམ་གྱི་མཚན་ཐོས་པ་ཡིན་ནོ། ད་གདོད་ཟེར་ཞིག་བཟོ་སྟེ་ད་ང་དང་དགེ་བའི་རྩ་བ་རྒྱ་ཆེན་མོ་ཞིག་བསགས་ཏེ་བཟོ་སྟེ་དེ་ནས་ཁོས་དཀོན་མཆོག་གསུམ་གྱི་མཚན་ཐོས་ཏེ་ཡིན་ནོ། དེ་གསུངས་པ་སང་དེ་ནས་འོ་དེ་ཙོགས་སེ་དེ་ནས་དཀོན་མཆོག་གསུམ་གྱི་མཚན་ཐོས་ཏེ་དེ་ནས་སོ་སོའང་བརྗོད་ཐུབ་སྟེ་དེ་ནས་ང་དང་འཆི་འཕོས་པའམ་ཚེ་འཕོས་ཐུབ་ན་དེ་ནས་ངན་སོང་དུ་མི་སྐྱེ་བ་དང་འོ་དེ་ལྟ་བུ་ད་གོང་དུ་བཤད་མཁན་ནི་དེ་ནས་ཕན་ཡོན་དཔག་ཏུ་མེད་པ་དེ་ཚོ་ཡོད་གསུངས་འདུག་ལེ། དེ་གསུངས་པ་ཙང་ད་ཉེ་ཞའི་ད་དོན་ལ་ཤེས་མཁན་ད་སྤྱི་བཏང་ཁོ་སེམས་ཅན་ནི་རིགས་ཅི་ཡིན་ནའང་འགྲིག་དེ་ནོག། ལྷག་པར་དུ་དེ་ནས་མི་ཙོགས་ཤིག་ཡིན་ན་ཁོ་རང་ཁ་ནས་ཟེར་ཐུབ་པ་ཡིན་ན་ཁོ་རང་ཟེར་བཅུག་ཅེས། ད་རབ་བྱུང་ན་ད་དགེ་བའི་བཤེས་གཉེན་དེ་ཚོ་གདན་འདྲེན་ཏེ་དེ་ནས་ཁོང་ང་ཁོང་ང་དེ་ནས་གང་ལྟར་བཅོལ་ལ་མཛད་དེ་དེ་ནས་དེ་ཚོ་གི་བརྗོད་ཐུབ་ན་རྒྱལ་ལ་ཅི་འདུག། ད་དེ་མ་ཐུབ་ན་ཡང་བླ་མ་དགེ་བའི་བཤེས་གཉེན་དེ་ཚོ་ང་དང་གདན་འདྲེན་མ་ཐུབ་པ་དེ་ཚོ་ཡིན་ན་དེ་ནས་སོ་སོའི་ད་དེ་ཚོ་གི་ད་ཤི་ཀི་ཡིན་མ་ཡོད་མཁན་ནི་གང་ཟག་དེ་སེ་རྣམ་ཅོག་ག་ཚོར་བཅུག་སྟེ་ན་མོ་བུདྡྷ་ཡ་ན་མོ་དྷརྨ་ཡ་ན་མོ་སངྒྷ་ཡ་ཟེར་ཏེ་ལན་གསུམ་ཚུགས་པ་འོ་དེ་ཚོ་གི་སྟོན་ཐུབ་ན་དེ་ནི་མ་ཕན་ཡོན་ཆེན་མོ་ཡོད་ཅེས་འདུག། འོ་དེ་དེ་ནི་ངེད་ཀྱི་ཐུགས་ཀ་བོར་མཛད་ཟེར་ཏེ་ཞུ་ཅེས་ཡིན་ཇུ།